ຂໍຈະເລີນພອນ ສະຫວັດດີ ສະບາຍດີ ພໍ່ແມ່ພີ່ໆທຸກທ່ານທຸກຄົນທີ່ກຳລັງຕິດຕາມຮັບຊົມຢູທູບຄົນຕ່າງຖິ່ນສະຕູດິໂອເນາະ. ຕອນນີ້ຫຼວງພີ່ມາເຖິງທີ່ອຳເພີເມືອງງອຍແລ້ວນະ ໂຍມພໍ່ໂຍມແມ່. ຫຼັງຈາກນັ່ງລົດໂດຍສານຈາກຫຼວງພະບາງມາເຖິງເມືອງງອຍນີ້ເນາະ ກະໃຊ້ເວລາ 5 ຊົ່ວໂມງເນາະ ໂຍມພໍ່ໂຍມແມ່. ກະມື້ນີ້ກະ 7 ຄ່ຳເນາະ 7 ຄ່ຳ ຫຼືວ່າກອງຄ່ຳເນາະ. ກ່ອນຈະວັນພະນີ້ກະຊິມີການຕີຄອງຕີກອງບໍ? ອັນນີ້ໄອ້ຈົວນະ ຈົວຫຍັງ? ຈົວດາວ. ອໍ ຈົວດາວ. ຮຽນ ມ.ຫຍັງລະ? ມ.3. ອໍ ຈະໄປຊ່ວຍຈົວນ້ອຍຕີໄປ. ຈັ່ງຊີ້ແຫຼະເນາະ ຊີວິດເນນຢູ່ບ້ານນອກນະ ວ່ານີ້ເນາະ ຢູ່ບ້ານນອກບ້ານນາຊົນນະບົດ. ກະອັນນີ້ກະບໍ່ແມ່ນ ຖາມວ່າແມ່ນບ້ານນອກບໍ່ ສຳລັບພີ່ໆພໍ່ແມ່ທາງຝັ່ງໄທນີ້ກະຊິອາດຈະເວົ້າອີກແນວໜຶ່ງເນາະ. ແຕ່ອັນນີ້ເປັນອຳເພີເມືອງເດີ ໂຍມພໍ່ໂຍມແມ່ ອຳເພີເມືອງງອຍ. ອັນນີ້ເປັນເມືອງໃໝ່ເນາະ. ເມືອງງອຍນີ້ມັນຈະມີສອງເມືອງເນາະ. ເມືອງເກົ່າກໍຄືມັນຢູ່ອີກບ່ອນໜຶ່ງ ອັນນີ້ເປັນເມືອງໃໝ່. ນີ້ເນາະ ຕີກອງ ບໍ່ມີຕັບແສງແລ້ວບໍ່ຈົວ? ເຈົ້າດາວເນາະ ສາມະເນນດາວ. ຕີໃຫ້ມັນຄົບສາມຮອບເດີ ອີກຮອບໜຶ່ງ. ຄົບແລ້ວບໍ່? ສອງຮອບແລ້ວ. ໂອ້ ເມື່ອຍເດ້ ໂຍມພໍ່ໂຍມແມ່ ຕີກອງ ຫຼວງພີ່ເຄີຍຕີແລ້ວ. ອັນນີ້ເປັນທີ່ທຸກໆກ່ອນວັນສິນເນາະ ທຸກວັນພະນະ ກ່ອນວັນພະ ແລ້ວກະວັນພະ 7 ຄ່ຳເນາະ 7 ຄ່ຳ ວັນນີ້ 7 ຄ່ຳ ພຸ່ງນີ້ວັນພະ ວັນພະ 8 ຄ່ຳ. ໂອ້ ເຮີ້ຍ ຄົບແລ້ວບໍ່? ໂດຍ. ອໍ ຈົວຫຍັງ ສາມະເນນຫຍັງນີ້? ເຊນ. ຈົວເຊນບໍ່? ໂດຍ. ດຽວຈະພາໄປທ່ຽວ ດຽວຫຼວງພີ່ສຳພາດກ່ອນ. ຈົວເຊນນີ້ເປັນຄົນບ້ານໃດ? ບ້ານຢູ່ເມືອງນີ້ບໍ່? ເມືອງງອຍເນາະ. ໂດຍ. ອໍ ເມືອງງອຍ. ອາຍຸຈັກປີແລ້ວເຊນ? 14. 14 ປີ. ຮຽນຢູ່ ມ.ໃດແລ້ວ? ມ.3. ອໍ ເກັ່ງໆ. ຮຽນຢູ່ໃສ? ຢູ່ໜອງຂຽວ. ອໍ ຢູ່ນີ້ບໍ່? ໂດຍ. ອໍ ຍ່າງໄປເອົາບໍ່? ໂດຍ. ອໍ ມ.3. ເອີ ຈັກປີກະ 12 ບໍ່? 14. 14 ປີ. ໂດຍ. ເອີ 14 ປີ ຍັງນ້ອຍຢູ່ເນາະ. ເມື່ອກີ້ກະຊິເປັນ ດຽວຫຼວງພີ່ຈະຖາມ ເມື່ອກີ້ນີ້ກະຊິເປັນຕີກອງເນາະ ຕີກອງທຸກໆວັນ ກ່ອນວັນພະນະ ກະຄື 7 ຄ່ຳກັບ 14 ຄ່ຳ ແລ້ວກະ 8 ຄ່ຳກະຕີເນາະ ແມ່ນບໍ່ຈົວ? 7 ຄ່ຳນີ້ ມື້ນີ້ 7 ຄ່ຳ ແລ້ວກະມື້ເຊົ້ານີ້ກະຕີເນາະ ຕອນເຊົ້າຕອນ 4 ໂມງ. ໂດຍ. ແລ້ວກະຕອນແລງ ແລ້ວຕອນແລງ 4 ໂມງກະຕີນີ້ແມ່ນບໍ່? ຫຼືວ່າເອີ້ນວ່າຫຍັງ ບ່າຍ 4 ເນາະ ບ່າຍ 4 4 ໂມງນະ 4 ໂມງແລງເນາະ ແລ້ວກະມື້ອື່ນກະຕີ 4 ເນາະ ຫຼືວ່າ 4 ໂມງເຊົ້າ. ກະຊິຕື່ນ ເຈົ້າຕື່ນມາຕີກອງບໍ່? ໂດຍ. ອໍ ປ່ຽນກັນເນາະ. ຈົວນ້ອຍມີເນນມີເທົ່າໃດ? ສີ່. ເນນມີສີ່ຮູບເນາະ. ໂດຍ. ພະມີເທົ່າໃດ? ພະມີສອງ. ພະມີສອງ ກໍຄືຕອນນີ້ ແຕ່ວ່າຫຼວງພີ່ທີ່ແກເປັນເຈົ້າອາວາດນີ້ ແກໄມ່ຢູ່ເນາະ ແກຕິດງານ ແຕ່ວ່າຫຼວງພີ່ຂໍອະນຸຍາດ ຫຼວງພີ່ຄຸຍແກແລ້ວ ເໝືອນປະມານແບບວ່າ ຫຼວງພີ່ມີເປັນເພື່ອນເຟສຂອງ ເປັນເພື່ອນກັນກໍວ່າໄດ້. ທີ່ເປັນເຈົ້າອາວາດຢູ່ນີ້ນະ ເປັນເພື່ອນກັນ ຮູ້ຈັກກັນ. ຫຼວງພີ່ກະມາພັກເນາະ ມາພັກນີ້ໜຶ່ງຄືນ ຊິມາຣີວິວບ່ອນຫຼວງພີ່ພັກໜຶ່ງຄືນເນາະ. ຫຼວງພີ່ພັກຢູ່ນີ້ແຫຼະ ໃນກຸຕິນີ້. ນີ້ກໍຈະເປັນສຸຂາເນາະ ຫຼືວ່າສາລາ. ຫຼວງພີ່ມາພັກ ແລ້ວກະມານີ້ເປັນຄັ້ງແລກນະ ຄັ້ງແລກເລີຍ ວັດນີ້ນະ ເປັນຄັ້ງແລກເລີຍ. ແຕ່ວ່າເຫັນໃນຮູບຢູ່ ແຕ່ວ່າສວຍນະ ຕົວຈິງນະ. ມາດູບັນຍາກາດຈິງນີ້ ໂອ້ ສວຍ. ຝົນຕົກ ມື້ເຊົ້ານີ້ຝົນຕົກແນ່ນອນ ມັນປຽກຢູ່ ຊຸ່ມຢູ່. ອັນນີ້ກໍຈະເປັນສຸຂາເນາະ ຫຼືວ່າຫ້ອງນ້ຳ. ອັນນີ້ກໍຈະເປັນກຸຕິຂອງເຈົ້າອາວາດກໍວ່າກັນໄດ້ ແລ້ວກໍມັນຈະມີຫ້ອງເຈົ້າອາວາດ ແລ້ວກໍມີຫ້ອງເນນກໍຊິນອນຂ້າງນີ້ເນາະ ຫ້ອງສາມະເນນ. ອັນນີ້ຫ້ອງສາມະເນນ. ອັນນີ້ທາງຫຼັງນີ້ ທາງໜ້ານີ້ຈະເປັນໝູ່ບ້ານເນາະ ໜ້າວັດ. ສ່ວນນີ້ກໍຊິເປັນ ເອີ້ນວ່າພູຫຍັງນະ ຫຼວງພີ່ກໍບໍ່ຮູ້ຊື່ເນາະ ຮູ້ແຕ່ວ່າມັນຢູ່ ຕອນນີ້ຫຼວງພີ່ຢູ່ໜອງຂຽວນະ ໂຍມພໍ່ໂຍມແມ່ ໜອງຂຽວ ຮູ້ຈັກບໍ່? ໜອງຂຽວ. ສຳລັບທ່ານໃດທີ່ເຄີຍມານະ ແລ້ວກະຮູ້ຈັກບ່ອນ ຫຼືວ່າສະຖານທີ່ທ່ອງທ່ຽວກ່ຽວກັບເມືອງງອຍ ອຳເພີງອຍ ຫຼືວ່າຈັງຫວັດຫຼວງພະບາງເນາະ ກະຊິຄຸ້ນ ແລ້ວກະເຄີຍໄດ້ຍິນຢູ່. ອັນນີ້ນະ ຫຼວງພີ່ຄິດວ່າ ບໍ່ແມ່ນວ່າຄິດວ່ານະ ເປັນຫໍສັນ ອັນນີ້ ເວລາສັນເຂົ້າບໍ ຫຼືວ່າເວລາມີແຈກເພນນະ ກະຊິມາສາລານີ້ເນາະ ໂຍມພໍ່ໂຍມແມ່. ເຫັນບໍ່? ໂອ້ ສະອາດ. ກະວັດໃນອຳເພີເນາະ ໂຍມພໍ່ໂຍມແມ່ ແຕ່ມັນຈະຕິດປ່າໃນບ້ານໝູ່ບ້ານ ເຫັນບໍ່? ຕິດພູຕິດຜາ ຜາ ໂອ້ ສູງ ແຕ່ສູງເດ້ ໂຍມພໍ່ໂຍມແມ່. ດຽວຊຸມເຂົ້າໄປກ່ອນເນາະ ບໍ່ ສູງ ສູງ ພູຜາ ແລນສະເຄັບເນາະ ທິວທັດທຳມະຊາດ. ອັນນີ້ກະຊິເປັນ ເອີ້ນວ່າຫໍເນາະ ຖ້າຢູ່ລາວນີ້ຊິເອີ້ນວ່າຫໍ ຢູ່ບ້ານຫຼວງພີ່ກໍຊິເອີ້ນວ່າຫໍ ຫໍສົ່ງ. ຫໍສົ່ງໃນທີ່ນີ້ກໍຄືເອົາໄວ້ສົ່ງ ເອົາໄວ້ ຄຳວ່າສົ່ງກໍຄືຫົດເນາະ ຫົດນ້ຳຫັ້ນນະ ຫົດ ມັນ ຢ່າງເຊັ່ນຕົວຢ່າງ ສົມມຸດນະ ຫຼັງຈາກບວດເປັນພະປະມານໄດ້ປະມານ 2 3 ຫຼືວ່າ 4 5 ພັນສາເນາະ ແລ້ວກໍເພິ່ນຊິຫົດ ຫົດນີ້ເປັນສາທຸ ທີ່ຫຼວງພະບາງນະ ເຂົາຮຽກວ່າຫົດເປັນສາທຸ. ແຕ່ວ່າຈັງຫວັດອື່ນກໍໜ້າຈະເອີ້ນຕາມພາສາທ້ອງຖິ່ນເນາະ ແຕ່ວ່າຈັງຫວັດຫຼວງພີ່ນີ້ຈະເອີ້ນວ່າຫົດໃຫ້ເປັນສາທຸ ຈາກເຈົ້າມອມ ຈາກມອມ ເພິ່ນມາຫົດຢູ່ນີ້ນະ ຫົດຫໍສົ່ງນີ້ນະ ກະກາຍເປັນສາທຸ ເພິ່ນຫົດຢູ່ນີ້ນະ. ແລ້ວກະເພິ່ນຈະມີພະຍານາກເນາະ ພະຍານາກອັນແບບເພິ່ນ ຊິວ່າຈັ່ງໃດລະ ແຕ່ວ່າຕາມປະເພນີ ຫຼືວ່າວັດທະນະທຳອີສານກະຊິມີຢູ່ເນາະ ເອີ້ນວ່າຫໍສົ່ງນີ້ນະ. ອັນນີ້ປະຕູເຂົ້ານີ້ເນາະ ໂຍມພໍ່ໂຍມແມ່ ກະເວລາ ກະເພິ່ນວ່າຈັ່ງໃດ ປະມານແບບວ່າ ເວລາມີເຖລະພິເສກເນາະ ເຖລະພິເສກ ຫຼືວ່າຫົດຈາກເຈົ້າມອມເປັນສາທຸ ກະຊິມີອັນແມ່ຍົກເນາະ ແມ່ຍົກທີ່ອັນຫົດ ເປັນເຄົ້າ ເປັນສັດທາທີ່ຈະມາຫົດ ເພິ່ນກະຊິປະມານແບບວ່າຍ່າງເຂົ້າມານີ້ແມ່ນບໍ່ ຍ່າງເຂົ້າມານີ້ແລ້ວກະຊິ ເອະ ຊິວ່າຈັ່ງໃດວະ ຫຼວງພີ່ຈຳຜິດ ຖ້າຈຳບໍ່ຜິດນີ້ ຈະໃຫ້ພະນີ້ເຂົ້າໄປປ່ຽນເຄື່ອງຢູ່ຂ້າງໃນນີ້ເນາະ ຢູ່ຂ້າງໃນນີ້ ໄປປ່ຽນເຄື່ອງກໍຄືໄປປ່ຽນຜ້າຈີວອນຈັ່ງຊີ້ນະ ເພາະວ່າເວລາເຮົາຫົດເປັນສາທຸ ຫຼືວ່າເປັນຄູບາ ເປັນສາທຸ ເປັນສາທຸ ອັນນີ້ເນາະ ມັນຈະເປັນອ່າງສົງເນາະ ມັນຈະມີພະຍານາກເນາະ ເພິ່ນຈະວາງໄວ້ນີ້ແລ້ວກະ ແຕ່ວ່າ ບໍ່ແມ່ນ ຫຼວງພີ່ ຫຼວງພີ່ວ່າຜິດ ຢູ່ນີ້ນະ ປະມານແບບນີ້ ອັນນີ້ມັນຈະເປັນເອົາໄວ້ຢອງອີ່ຫຍັງ ອັນນີ້ຫາງພະຍານາກເນາະ ແຕ່ຫົວພະຍານາກຢູ່ ຈະອອກປະມານນີ້ເນາະ ເວລາຫົດສົງນະ ຈະປະມານນີ້ ຫົດນີ້ ປະມານນີ້ເນາະ ຫົດແລ້ວກະ ຫຼັງຈາກຫົດໃນມື້ນັ້ນກະຊິມີອັນພະຜູ້ໃຫຍ່ ຫຼືວ່າພໍ່ອອກແມ່ອອກນະ ໄທບ້ານມາຫົດເນາະ ກະເ ປັນຕົ້ນກໍຊິມີອັນເປັນສັດທາເຂົ້າ ແລ້ວແມ່ອອກທີ່ເປັນແມ່ຍົກເນາະ ເປັນເຈົ້າສັດທາຊິມາຫົດກ່ອນເນາະ. ແລ້ວຈະມີອັນໄທບ້ານ ຫຼືວ່າສາທຸເຈົ້າໝອມ ເພິ່ນກໍມາຫົດ ເອີ້ນວ່າພິທີຫົດເນາະ. ກະມາເລົ່າສູ່ຟັງເນາະ. ອັນນີ້ເປັນ ບາງຄົນກໍບໍ່ເຂົ້າໃຈວ່າ ກະນີ້ເປັນຫໍ່ສົງເນາະ ເອີ້ນຫໍ່ສົງ ເອົາໄວ້ສົງ ເອົາໄວ້ຫົດ ຈາກໝອມກາຍເປັນສາທຸ ເອີ້ນວ່າ. ອັນນີ້ກໍຊິເປັນກຳແພງວັດເນາະ ຍາມພໍ່ແມ່. ຫຼັງນີ້ກໍຊິເປັນ ອັນນີ້ເປັນເຮືອນຂອງພໍ່ແມ່ອອກເນາະ. ອັນນີ້ກໍຊິເປັນເຮືອນເນາະ. ອັນນີ້ກໍເປັນບ້ານເນາະ ຕິດບ້ານເລີຍກັບຫຼັງກຳແພງນີ້. ອັນນີ້ເປັນ ເອີ້ນວ່າໜ້າວັດກໍວ່າແມ່ນເດ້ເນາະ ໜ້າວັດ. ມີ ໂອ້ ຍາມພໍ່ແມ່ ບັນຍາກາດງາມ ງາມ ແຕ່ວ່າໃນກ້ອງນີ້ບໍ່ຄ່ອຍປານໃດ. ຄັນຖ້າມາເບິ່ງຕົວຈິງນີ້ ໂອ້ ງາມເດ້ຍາມພໍ່ຍາມແມ່ເນາະ. ອັນນີ້ກໍຊິມີພະພຸດທະຮູບເນາະ ປາງນັ່ງສະມາທິ ປາງຢືນ. ສ່ວນນັ້ນກໍຊິເປັນສາລາເພິ່ນກຳລັງສ້າງເນາະ ຍາມພໍ່ຍາມແມ່. ອັນນີ້ກໍເປັນພະທາດຊາຍເນາະ ຕົບພະທາດຊາຍ. ເວລາວັນສົງການເນາະ ຍາມພໍ່ຍາມແມ່ ວັນສົງການນີ້ ເພິ່ນຈະມີການພິທີຕົບພະທາດຊາຍ. ແຕ່ວ່າຢູ່ເມືອງໄທນີ້ກໍມີເນາະ ຍາມພໍ່ຍາມແມ່ ແຖວ ຂໍອະໄພ ແຖວພາກອີສານນະ ກໍຊິມີຄືກັນເນາະ ພິທີຕົບພະທາດຊາຍ ກໍຊິມີເດັກນ້ອຍ ແຕ່ວ່ານີ້ໃຫຍ່ເດ້ ພໍ່ແມ່ ໃຫຍ່ເດ້ ພະທາດຊາຍນີ້. ອັນນີ້ກໍຊິມີເຈດີເນາະ ພະຍານາກ. ໂອ້ຍ ຕົ້ນອາໂວຄາໂດບໍ່ນະ ຕົ້ນອາໂວຄາໂດອັນນີ້. ອັນນີ້ເນາະ ຍາມພໍ່ຍາມແມ່ ດຽວຊິພາມາເບິ່ງເຈດີ ຂ້າງໃນເຈດີນີ້ ພະທາດເນາະ ພະທາດ ແລ້ວເຈດີ. ເພິ່ນປູກຕົ້ນດອກໄມ້ຫຼາຍຢູ່ ເຫັນບໍ່? ອັນນັ້ນກໍຊິເປັນເຮືອເນາະ ຍາມພໍ່ຍາມແມ່. ເຮືອນີ້ ຫຼືວ່າເຮືອນະ ເພິ່ນເອົາໄວ້ແຂ່ງປະຈຳປີເນາະ ປີໜຶ່ງມີເທື່ອໜຶ່ງ. ໜ້າຈະເປັນເຮືອຂອງບ້ານ ແຕ່ເພິ່ນເອົາໄວ້ວັດເນາະ. ກະຢູ່ໄທກະໜ້າຈະບໍ່ມີເນາະ ເອົາເຮືອມາແຂ່ງກັນ ແຕ່ວ່າມີຢູ່ບາງຈັງຫວັດ. ໂອ້ ຍາມພໍ່ຍາມແມ່ ສ່ວນນີ້ກໍຊິເປັນອຸໂບສົດເນາະ ຫຼືວ່າອາຮາມເນາະ ທີ່ບ້ານ ທີ່ພາສາ ຫຼືວ່າຄົນບ້ານນອກບ້ານນາ ຫຼືວ່າບ້ານລຸງພີເນາະ ກໍຊິເອີ້ນວ່າອາຮາມເນາະ ຫຼືວ່າອຸໂບສົດ. ຢູ່ໄທເອີ້ນອຸໂບສົດເນາະ ຍາມພໍ່ຍາມແມ່ ອຸໂບສົດ. ມີໝ່ອງທ່ຽວຫຼາຍ ເຫັນບໍ່ ຍາມພໍ່ຍາມແມ່? ຕົວນັ້ນກໍມີໝ່ອງທ່ຽວຄືກັນ ຝຣັ່ງໄປທ່ຽວ. ໂອ້ ບັນຍາກາດດີດີ. ຕອນນີ້ເວລາ 4 ໂມງເຢັນເດີ ຍາມພໍ່ຍາມແມ່ ຕາເວັນກໍຍັງບໍ່ທັນຕົກເລີຍເນາະ ແຕ່ວ່າບໍ່ມີແດດປານໃດ ຍາມພໍ່ຍາມແມ່. ກະຖ່າຍໃຫ້ເບິ່ງເນາະ ວ່າລຸງພີມາເຖິງທີ່ອຳເພີງອຍແລ້ວ ໃຊ້ເວລານັ່ງລົດ ໂອ້ຍ 5 ຊົ່ວໂມງ ຍາມພໍ່ຍາມແມ່ 5 ຊົ່ວໂມງ. ອັນນີ້ເນາະ ກະເຊີນຈະເລີນພອນເນາະ ທ່ານໃດ ຍາມພໍ່ຍາມແມ່ ພີ່ໆ ທ່ານໃດທີ່ສະດວກ ຫຼືວ່າຢາກມາທ່ຽວມາຊົມຫຼວງພະບາງເນາະ ຈັງຫວັດຫຼວງພະບາງ ໂດຍສະເພາະກໍຄືເມືອງງອຍ ອຳເພີງອຍເນາະ ຍາມພໍ່ຍາມແມ່ສາມາດເສີດ ຫຼືວ່າພິມດູໃນເຟສບຸກ ຕາມຢູທູບ ຕາມກູໂກ້ໄດ້ເລີຍເນາະ ວ່າມັນເປັນຈັ່ງໃດ ບ່ອນສະຖານທີ່ ໂດຍສະເພາະມັນຈະມີປະມານນີ້ ຍາມພໍ່ຍາມແມ່ ມັນຈະມີຮ່ອງຮອຍປະຫວັດສາດກ່ຽວກັບພູຜາ ປ່າໄມ້ ພູເຂົາອັນສູງໆ ເປັນຈັ່ງຊີ້ລະ. ອັນນີ້ຖືວ່າສູງເດ້ ຍາມພໍ່ຍາມແມ່ ສູງເດ້ ແຕ່ມັນຈະມີສູງກວ່ານີ້ອີກ ຍາມພໍ່ຍາມແມ່. ດຽວພວກນີ້ລຸງພີຈະໄປຖ່າຍໃຫ້ດູເນາະ ວ່າມັນສູງກວ່ານີ້ມັນຢູ່ໃສ. ສູງກວ່ານີ້ມັນຈະຢູ່ອອກຈາກຕົວໃນອຳເພີເມືອງຈັກໜ້ອຍເນາະ ຍາມພໍ່ຍາມແມ່. ມັນກໍຊິມີພູເຂົາສູງ. ອັນນີ້ກໍຊິເປັນອຸໂບສົດເນາະ ອຸໂບສົດນີ້ຈະຕາມສະໄຕຫຼວງພະບາງ ຫຼືຕາມສະໄຕແບບ ໃຊ້ຄຳວ່າທຳມະດາເນາະ ເພາະວ່າຢູ່ຕ່າງອຳເພີເນາະ ມັນບໍ່ແມ່ນໃນອຳເພີເມືອງຫຼວງພະບາງ ອັນນີ້ເປັນອຳເພີງອຍເນາະ. ອີກຢ່າງຕາມຫຼວງພີ່ເຂົ້າໃຈນະ ເພາະວ່າບ້ານນີ້ເປັນ ເພິ່ນໜ້າຈະ ມັນເປັນຍ້າຍມາໃໝ່ໃນເບິ່ງຊົງນະ ເພາະວັດກໍເປັນວັດສ້າງໃໝ່ດ້ວຍ ຕາມທີ່ດູນະ ເປັນວັດແບບສ້າງໃໝ່ ແມ່ນບໍ່? ອັນນີ້ກໍສ້າງໃໝ່ ແມ່ນບໍ່? ຫ້ອງນ້ຳນີ້ໜ້າຈະສ້າງໃໝ່ຢູ່ ອັນນີ້ກໍສ້າງໃໝ່ຢູ່ ເພາະວ່າແຕ່ກ່ອນນີ້ ແຕ່ກ່ອນເນາະ ໂຍມພໍ່ໂຍມແມ່ ອຳເພີເມືອງງອຍນີ້ຈະຢູ່ອີກໂຊນໜຶ່ງເນາະ ແຕ່ວ່າຕອນນີ້ເພິ່ນເຮັດເປັນບ່ອນ ມັນມີບ່ອນ ມັນມີເຮືອນ ແລ້ວກໍມີປະຊາຊົນ ມີຄົນຢູ່ອາໄສຢູ່ ໂຍມພໍ່ໂຍມແມ່ ແຕ່ວ່າເພິ່ນຈະເອີ້ນວ່າເມືອງງອຍເກົ່າເນາະ ແຕ່ວ່າຝຣັ່ງຫຼາຍໆ ໂຍມພໍ່ໂຍມແມ່ ມັນຈະເປັນບ່ອນອາໄສ ຫຼືວ່າບ່ອນຫ້ອງພັກ ບ້ານພັກ ໂຮງແຮມໃຫ້ກັບຝຣັ່ງນັກທ່ອງທ່ຽວ ມາແຕ່ທຸກໆຕ່າງປະເທດເນາະ ທົ່ວໂລກ ເພິ່ນມາທ່ຽວນະ ທີ່ເພິ່ນມັກຜະຈົນໄພ ມັກແອດເວັນເຈີ ກ່ຽວກັບປີນພູເຂົາບໍ ຍ່າງແບບ ລ່ອງເຮືອເນາະ ລ່ອງເຮືອ ລ່ອງແພ ມີໝົດ ໂຍມພໍ່ໂຍມແມ່ ກະຊິຂໍປິດຄລິບເນາະ ໂຍມພໍ່ໂຍມແມ່ ດຽວຊິໃຫ້ເບິ່ງກ່ອນ ກ່ອນປິດຄລິບນະ ຫຼວງພີ່ວ່າ ໂອ້ ສວຍເນາະ ສວຍ ບັນຍາກາດ ອາກາດແບບ ໂອ້ ຫາຍໃຈແບບສະບາຍ ສະບາຍ ໂຍມພໍ່ໂຍມແມ່ ແບບບັນຍາກາດ ຫຼືວ່າອາກາດສົດໆ ແມ່ນ ໂຍມພໍ່ໂຍມແມ່ ແບບຖ້າຜັກນີ້ເປັນຜັກອໍແກນິກເລີຍແມ່. ສ່ວນໂຕນີ້ກະຢູ່ຂ້າງ ຫຼືວ່າຂ້າງຫຼັງວັດເນາະ ເຫັນບໍ່? ດຽວຫຼວງພີ່ຊູມໃຫ້ເບິ່ງນະ ຊູມໃຫ້ດູ ພູດລາວປົນໄທລະ ຊູມໃຫ້ດູ ອັນ ມັນມີບ່ອນທ່ອງທ່ຽວ ໂຍມພໍ່ໂຍມແມ່ ຖ້າຜູ້ໃດມາກໍສາມາດມາຂຶ້ນນີ້ໄດ້ເນາະ ບໍ່ຮູ້ວ່າກີ່ກິໂລເດ້ ແມ່ນບໍ່? ມີຝຣັ່ງ ມີຄົນໄປທ່ຽວຢູ່ ຖ່າຍຮູບສວຍເດ້ ໂຍມພໍ່ໂຍມແມ່ ມັນຈະເຫັນໝົດ ມັນຈະເຫັນພູໂຕນີ້ນະ ຫຼັງຈາກເຮົາຂຶ້ນໂຕນີ້ແມ່ນບໍ່? ແລ້ວກໍຈະເຫັນພູໂຕນີ້ ໂຍມພໍ່ໂຍມແມ່ ແລ້ວກໍຈະເຫັນພູໂຕນີ້ ເນາະ ຖ້າເຮົາຂຶ້ນດູຕົງນີ້ ເຮົາຈະຖ່າຍຮູບສວຍເດ້ ໂຍມພໍ່ໂຍມແມ່ ເນາະ ຖ້າທ່ານໃດທີ່ມາກະສາມາດມາທີ່ອຳເພີງອຍເນາະ ຫຼືວ່າໜອງຂຽວໄດ້ເນາະ ໜອງຂຽວ ບ້ານໜອງຂຽວ ແຖວອຳເພີເມືອງງອຍ. ສ່ວນອັນນີ້ກໍຊິເປັນພູເຂົາ ເຫັນບໍ່ ໂຍມພໍ່ແມ່ ສັງເກດໜ້າວັດ ຫຼັງວັດ ແມ່ນເບິດພູເຂົາ ອັນນີ້ກໍພູເຂົາ ອັນນີ້ກໍເຂົາ ອັນນີ້ກໍພູເຂົາ ອັນນີ້ກໍເປັນປ່າເນາະ ເປັນປ່າຫຼັງວັດ ກໍເປັນໝູ່ບ້ານເນາະ ອັນນີ້ກໍເປັນໝູ່ບ້ານເນາະ ໂຍມພໍ່ໂຍມແມ່ ອັນນີ້ກໍເປັນໝູ່ບ້ານທາງຫຼັງ ໝູ່ບ້ານຂອງອັນພໍ່ແມ່ອອກເນາະ ເຫັນບໍ່? ກະຢູ່ຕາມທຳມະຊາດເນາະ ວິຖີຊີວິດ ໂອ້ ໂຍມພໍ່ໂຍມແມ່ເບິ່ງມຸມນີ້ ຫຼວງພີ່ເບິ່ງກີ່ຄັ້ງກີ່ຮອບກໍບໍ່ເບື່ອເນາະ ມຸມນີ້ນະ ມັນມີສະເໜ່ ແລ້ວກະມັນສວຍ ຫຼວງພີ່ວ່າສວຍ ສວຍ ເຫັນບໍ່? ອັນນີ້ເນນນ້ອຍເນາະ ເນນນ້ອຍ ເນນນ້ອຍ ປັດຕາດປັດເດີນ ວິຖີຊີວິດ ເອົາ ກໍຊິຂໍປິດຄລິບເນາະ ໂຍມພໍ່ໂຍມແມ່ ດຽວມັນຊິຍາວ ດຽວຄລິບຕໍ່ໄປນີ້ ຖ້າຊົມ ຖ້າຕິດຕາມ ຝາກໂຍມພໍ່ໂຍມແມ່ກົດໄລ ກົດຊັບສະໄຄຣບ໌ໃຫ້ແດ່ເດີ ໂຍມພໍ່ໂຍມແມ່ ຂອບຄຸນ ຂອບໃຈ ຂໍຈະເລີນພອນ ຂໍອຳນວຍອວຍພອນໄຊໃຫ້ໂຍມພໍ່ໂຍມແມ່ ພີ່ໆທຸກທ່ານທຸກຄົນທີ່ຕິດຕາມຮັບຊົມມາຮອດຕອນນີ້ ຂໍໃຫ້ຈົ່ງມີອາຍຸ ວັນໂນ ສຸຂັງ ພະລັງ ຂໍໃຫ້ມີສຸຂະພາບຮ່າງກາຍແຂງແຮງ ຂໍໃຫ້ປະສົບຄວາມສຳເລັດໃນໜ້າທີ່ວຽກງານ ທຸກທ່ານທຸກຄົນ ເຈີກັນຄລິບຕໍ່ໄປ ຈະເລີນພອນ ສະຫວັດດີ ສະບາຍດີ.